हेलो फ्रेंड्स, मो चैनल ओडिया ब्लॉगर मिसिका रे आपनकु स्वागत जणौची। चालंतु फ्रेंड, आज आउ एक नुआ रेसिपी सहित आपनकु स्वागत करूची। रेसिपीटी हैला छोले बटूरा। चालंतु फ्रेंड, मु सेति पई कोन कोन सामग्री व्यवहार करची आपनकु कहूची। 2 कप मैदा नेची, किछि लुण नेची, किछि चीनी नेची, दही नेची, रिफाइन तेल नेची। छोले को भलो भाबरे होल नाइट मु भिजेई नेची एवं उसुम पानी नेची। एबे भटूरा बनेबा। देखंतु मैदा को भलो भाबरे चकटी नबा। एमती मझी रे जो दही को नेथिले ताको ऐड कर दबा, चीनी को ऐड कर दबा, किछि लूनो ऐड करिबा, ताको भल भाव मिसई नबा। एवं किछि तेल ऐड करिबा। आपण चाहिले एथरे खाइबा सोडा भी ऐड करि परिबे। ताको भल भाव गोळे नबा एवं किछि किछि उसुम पानी देकी ताको भल भाव चकटिबा। अल्प अल्प पानी देकी चकटिबे। आपण एमिति सॉफ्ट हैला पोंत चकटिबे। देखंतु मैदा चकटी हे गेलानी। एंत जाकी के रखिले से ऊपर को बाहरी आसुची, फुली आसुची, त आपण जानिबे कि मैदा भलो भाबर चकटी हे गेछि। एबे आमे ता उपरे किछि तेल दबा। भल भाव तेल देदेब। तेल देदे सबुआ गोटे ओदा कपड़े, गोटे ओदा कपड़े ताको घंटे एमती छाड़ दबा। तापर आम भटूरा बनैबा। चलतु छोले बनैबा। से मु गैस रे प्रेशर कुकर को बसैली एवं गरम हवा को छाड़ दिंतु। देखंतु गरम हो गला। सेथिरे आमे सोरिष तेल दबा। तापर आमे जीरा पकेबा। आपण सोरिष तेल जगह रे रिफाइन तेल भी यूज करि परिबे। जीरा फुटी आसिलानी। एबे आमे सेथिरे पियाज दबा। पियाज को भलो भाबरे भाजी नबा। चीनी पकेबे कलर पाई। आपण गैस रो फ्लेम को लो मीडियम रखिबे, हाई करिबेनी, नहले प्याज पोड़ी जिवो। देखंतु हल्का ब्राउन कलर हे गलानी। आपण चीनी निश्चय ऐड करिबे। चीनी ऐड करले टेस्ट मध्ये भलो आस्ते। एबे टमाटर को ऐड करिबा। मो एठी गोटे टमाटर देछि। किछि हल्दी ऐड करिबा। ताको भलो भाबरे चलै नबा। किछि काश्मीरी चिल्ली ऐड करिबा। अदा रसुण पेस्ट ऐड करिबा। गोटे चामच ऐड करछि। एबे भल भाव चलै नबा। एबे आमे सेथिरे आलू ऐड करिबा। मैं गोटे आलू नेछि। लुण ऐड करिबा। आपण स्वाद अनुसार लुण नेबे। ताको भल भाव चलै नबा। एबे छोले मसला ऐड करिबा। जदि आपणको पाखरे छोले मसला नै ताले आपण गरम मसला कि आउ जो मसला अछि ऐड करि परबे। एबे भलो भाबरे ताको चलै नबा।
ଏବେ ଏଇଠି ଛୋଲେ କୁ ଆଡ୍ କରିବା। ମୁଁ ଛୋଲେ କୁ ସିଝେଇ ନାହିଁ, ଡାଇରେକ୍ଟଲି ସିଝେଇ ଦବା। ଅଲ୍ ନାଇଟ୍ ତାକୁ ଭିଜେଇକି ରଖିଥିଲି, ଏମିତି ତାକୁ ଆଡ୍ କରିଦବା। ଏବେ ଭଲ ଭାବରେ ତାକୁ ଚଲେଇ ନବା। ଦେଖନ୍ତୁ ଭଲ ଭାବରେ ମସଲା ସହିତ କଷିଦେଲି। ଏବେ ପାଣି ଆଡ୍ କରିବା। ପାଣି ଆଡ୍ କରିଦେଲେ ଏବେ ତାକୁ ଭଲ ଭାବରେ ଚଲେଇ ନବା। ଦେଖନ୍ତୁ ଭଲ ଭାବରେ ଚଲେଇ ନେଲି। ପ୍ରେସର ଲିଡ଼୍କୁ ବନ୍ଦ କରିକି 3 ସିଟି ଆସିବା ପର୍ଯ୍ୟନ୍ତ ଛାଡ଼ିଦେବା। ବନ୍ଦ କରିଦେବା ଲିଡ଼୍ଟାକୁ। ଲିଡ଼୍କୁ ବନ୍ଦ କରିଦେଲି। ଏବେ 3 ସିଟି ଆସିବାକୁ ଛାଡ଼ିଦେବା ଏବଂ ଗ୍ୟାସ୍ର ଫ୍ଲେମ୍କୁ ଲୋ ରଖିବା। ଦେଖନ୍ତୁ 3 ସିଟି ହେଇଯାଇଛି। ଏବେ ଆମେ ଚେକ୍ କରିବା। ଭଲ ଭାବରେ ସିଝି ଯାଇଛି। ଏବେ ଆଳୁ ଗୁଡ଼ିକୁ ଭଲ ଭାବରେ ମ୍ୟାସ୍ କରିଦେବା। ଆଳୁ ଗୁଡ଼ିକୁ ଭଲ ଭାବରେ ମ୍ୟାସ୍ କରିଦେଲେ ଝୋଳ ଟିକେ ବହଳିଆ ହେବ। ଏବଂ କିଛି କିଛି ଛୋଲେକୁ ମଧ୍ୟ ମୁଁ ମ୍ୟାସ୍ କରି ନେଉଛି। ଦେଖନ୍ତୁ ଏମିତି ଖଣ୍ଡେ ଲେମ୍ବୁ ରଖିଛି, ତାକୁ ଚିପୁଡ଼ି ଦେବା ଖଟା ଫ୍ଲେଭର ହେବା ପାଇଁ। ଦେଖନ୍ତୁ ମୁଁ ଚିପୁଡ଼ି ନେଇଛି। ଏବେ ଆମେ ତାକୁ କିଛି ସମୟ ଫୁଟିବା ପାଇଁ ଛାଡ଼ିଦେବା। ତୁ ଛୋଲେ ହେଇଗଲା। ଏବେ ଆମେ ସେଥିରେ ଧନିଆ ପତ୍ରକୁ ରଖିକି ତାକୁ ଭଲ ଭାବରେ ଚଲେଇ ନେବା। ଆମର ଛୋଲେ ପ୍ରସ୍ତୁତ ହେଇଗଲା। ଏବେ ଆମେ ଭଟୁରା ବନେଇବା। ଦେଖନ୍ତୁ ଗୋଟେ ଘଣ୍ଟା ହେଇଯାଇଛି। ମଇଦା ମଧ୍ୟ ଭଲ ଭାବରେ ସେଟ୍ ହେଇଛି। ଏବେ ଆମେ ତାକୁ ଗୋଲା କରିବା। ଦେଖନ୍ତୁ ଏମିତି ବଡ଼ ବଡ଼ ଗୋଲା ନେଇଛି। ଆପଣ ପୁରୀଠୁ ଟିକେ ବଡ଼ କରିବେ, ଓଭାଲ ସେପ୍ରେ। ଚାଲନ୍ତୁ ବେଲି ନେବା। ଏମିତି ଆପଣ ଲମ୍ବା ଲମ୍ବା ବେଲିବେ। ଆପଣ ଏମିତି ଓଭାଲ ସେପ୍ରେ କରିବେ। ଆପଣ ଯେତେ ବଡ଼ କଡ଼େଇ ନେଇଛନ୍ତି ସେ ଅନୁସାରେ ବଡ଼ କରିବେ। ମୁଁ ଏଇଠି ପୁରୀଠୁ ଟିକେ ବଡ଼ କରିଛି। ଦେଖନ୍ତୁ କଡ଼େଇରେ ତେଲ ମଧ୍ୟ ତାତିବାକୁ ଛାଡ଼ିଦେଇଛି। ଏବେ ମୁଁ ସବୁ ଭଟୁରା ଗୁଡ଼ିକ ବେଲିଦେଲେ ତାପରେ ଗୋଟେ ଗୋଟେ କରି ଛାଣି ନେବି। ଦେଖନ୍ତୁ ତେଲ ଭଲ ଭାବରେ ତାତି ଆସିଲାଣି। ଆମେ ବେଲିଥିବା ଭଟୁରା ଗୁଡ଼ିକୁ ସେଥିରେ ଦେଇକି ଛାଣି ନେବା। ଆପଣ ଏମିତି ସାଇଡ଼୍ ସାଇଡ଼୍ରୁ ହାଲକା ହାଲକା ପ୍ରେସ୍ କରିବେ, ଯେମିତିକି ଭଟୁରା ଫୁଲିବ। ଦେଖନ୍ତୁ ଆମର ଗୋଟେ ପ୍ରସ୍ତୁତ ହେଇଗଲା। ତାକୁ ଟିସୁ ପେପର ଦେଇକି ସେଠି କାଢି ନେବା। ଏବେ ଆଉ ଗୋଟେକୁ ସେମିତି ଛାଣିବା, ଏମିତି ସାଇଡ଼୍ରେ ହାଲକା ହାଲକା ପ୍ରେସ୍ କରୁଥିବେ। ଦେଖନ୍ତୁ କେତେ ବଢ଼ିଆ ଫୁଲିଛି। ଏମିତି ଆପଣ ତାକୁ ରାଉଣ୍ଡ ରାଉଣ୍ଡ କରୁଥିବେ, ଯେମିତିକି ଭଲ ଭାବରେ ହେଇଯିବ। ଏ ବି ମଧ୍ୟ ହେଇଗଲା। ଏମିତି ଆମେ ସବୁଗୁଡ଼ାକୁ ଛାଣିଦେବା। ଏବେ ଆଉ ଗୋଟେ ପକେଇବା। ଏଇଠି ଆପଣ ମନେ ରଖିବେ, ଗ୍ୟାସ୍ର ଫ୍ଲେମ୍କୁ ହାଇ କରିବେ ଏବଂ ତେଲକୁ ଭଲ ଭାବରେ ତାତିବାକୁ ଦେବେ। ତେଲକୁ ଭଲ ଭାବରେ ତାତିବାକୁ ଦେବେ, ନହେଲେ ଭଟୁରା ଫୁଲିବ ନାହିଁ। ଦେଖନ୍ତୁ ସବୁ ଭଟୁରା ମୁଁ ଛାଣିଦେଲି। 2 କପ୍ ମଇଦାରେ ଆମର 10 ଭଟୁରା ରେଡ଼ି ହେଲା। ଦେଖନ୍ତୁ ଆମର ଭଟୁରା ରେଡ଼ି ହେଇଗଲା ଏବଂ ଛୋଲେ ମଧ୍ୟ ରେଡ଼ି ହେଇଯାଇଥିଲା। ଆପଣ ଏହାକୁ ଘରେ ନିଶ୍ଚୟ ଟ୍ରାଏ କରନ୍ତୁ ଏବଂ ଗରମା ଗରମ ଖାଆନ୍ତୁ। ଆପଣଙ୍କର ଅନୁଭୂତି ମୋ ସହିତ ସେୟାର କରନ୍ତୁ। ଯଦି ଆପଣଙ୍କୁ ମୋର ଏହି ଛୋଲେ ଭଟୁରା ରେସିପିଟି ଭଲ ଲାଗିଛି, ତାହେଲେ ଲାଇକ୍ ସେୟାର ସବସ୍କ୍ରାଇବ୍ କରିବାକୁ ଭୁଲିବେନି। ହଁ ଫ୍ରେଣ୍ଡ, ସବସ୍କ୍ରାଇବ୍ ନିଶ୍ଚୟ କରିବେ। ରହିଲି, ପୁଣି ଦେଖା ହେବ ଆଉ ଏକ ନୂଆ ଭିଡ଼ିଓ ସହିତ। ସେତେ ପର୍ଯ୍ୟନ୍ତ ରହିଲି, ବାଏ ବାଏ।